มิงลาวาชินดิฉันดีเน่เลยเนาะดีนิสิบุเล่เล่าดาวยอบยาไปไหมฮะล่ะนิสิบุเล่เล่าดาวยอบยาไปไหมสรดิฉันรู้กันดีพัฒน์โอเย็นสวยอ่ะไหมเนาะพัฒน์ง่ะดิฉันรู้กันง่าสินดีง่าสินดีเอาไว้หมดเนาะง่าสินดีเอาไว้สรดิมาแต่พัฒน์โอเนี่ยจะทำง่าเนี่ยจะทำง่าสองง่าสินดีเอาไว้ยาไปไอ้ยาไปเลยข้าจะรู้สินดิฉันรู้ว่าบาลูอ่ะไหมสรดิมาพี่มาช่วยสัตว์แต่มาคนเนี่ยทากันยังไงถ้ามาดิฉันรู้ว่าไปสับเพียดเด็กข้าจะช่วยสับปลามาเพียมาเนาะไอ้ลูกมีวะเนาะไอ้เราดิฉันรู้ว่าเป็ดแดงโอ้ดีมาหนักขุพยามฮัลล่ะถ้าก้างาเส้นดีอะไรมาปีเราไปมาช่วยสับถ้าต้องมาคนเนี่ยเอาไว้ดาวไว้หุพยามเนาะไอ้ลูกพยามปีเด็กข้าจะดิฉันรู้ว่าไปสับโอ้ดีมาหน้าสับเสียมหน้าสับเสียมสุดาเสียเนี่ยหนาวเนาะดิลูเสียหลายดิลูหนาวกาหลายไอ้หนาวกาจะคุยวะเนาะไอ้ลูกไอ้เราก้าบาลีสอดิฉันรู้ดีโอ้ไปซะจีดิဖြတ်เสียမလို့ဘောเนาะဒီ script တွေเนี่ยလဲတုံးလို့ရတယ်ငါးစင်ဒီစားတေးသေးလေးပဲဘာမှမရှိဘူးဘောเนาะအဲအဲ့ဒါရပြီဆိုလို့ရှိရင်ဒီ pattern ကိုဒီဘက်လာတိုင်းတိုင်းပြီးတဲ့အခါကျတော့မာဒီမှာနှစ်ခုကိုအလားနှစ်ခုပူပြီးတော့မာချုပ်သွားမှာเนาะဆက်နဲ့ချုပ်လဲရတယ်လက်နဲ့ချုပ်လဲရတယ်เนาะအဲချုပ်သွားပြီးတဲ့အခါကျရင်ဒီဘေးတွေကိုကကြီးနဲ့တောက်မယ်တောက်ပြီးတဲ့အခါကျရင်ဒီချေတို့အပြင်ကိုပြန်လှည့်ပြီးချုပ်ရမယ်ဒီလိုမျိုးပြန်ပိတ်ပြီးချုပ်ရမယ်အဲ့လိုပိတ်ချုပ်တဲ့အခါကျတော့ဒီချေတို့ကဘာလုပ်ရမလဲဆိုတော့မတက်နိုင်ဆုံးပေါ့နော်ဒီအဝိုင်းလေးပြန်ဖြစ်အောင်ညှိရမယ်နော်အဲ့လိုမျိုးခုဒီမှာဒါဆိုလို့ရှိရင်ဒီမှာကြည့်ဒီချေဟလာဒီအပေါက်ပိတ်တာလေးကိုချုပ်ပြအဲဒီဟာလေးကဒီချေတို့ကအပေါက်ပိတ်တာကဘာမှမခက်ဘူးနော်ဟိုတဲ့တဲ့ဝင်တဲ့တဲ့ထွက်အဲ့လိုသွားယုံမယ်နော်ဒီဘက်ဟိုဘက်ဒီဘက်ကိုအဲ့ဒီမှာကြည့်နော်ကိုအချီရိုးရလေကိုကလေဒီတက်တဲ့ဒီဘက်ကတက်တဲ့ဝင်နေဟိုဘက်ကတက်တဲ့ပြန်ထွက်တယ်ဆိုလို့ရှိရင်အပေါက်ကလေးကသူ့အတူကိုပိတ်သွားတယ်နော်ဘာမှကိုကလေအတင်းလှုပ်ဆရာမလို့တော့ပေါ့နော်အဲ့လိုမျိုးလေးအဲ့အဲ့လိုရပြီးပြီဆိုတဲ့အခါကြလို့ရှိရင်ရေတော့ကဒီမှာနေဒါလေးဆွတ်ထုတ်ပါအယောင်လေးတွေကတော့မိမိသဘောပေါ့နော်မိမိကြိုက်တဲ့အယောင်ပေါ့နော်အဲဒီလိုရပြီဒီလိုရပြီးတဲ့အခါကျရင်ဒီတော့ဘာလုပ်ရမလဲဆိုရင်နောက်မိမှုလေးတိုက်ရမယ်ဟုတ်လားမိမှုဟိုဘက်ဒီဘက်ကိုတိုက်ရမယ်နော်ถ้ามีหุไตปี้ไปဆိုရင်ဒီမှာဒီချေတို့ကဘေးမှာကြီးလိုက်เนาะဘာဆိုဒီချေတို့ပြန်လှည့်တဲ့နေရာမှာတချို့နေရာလေးတွေကမြုပ်ဝင်နေတာလေးတွေရှိအဲအဲ့ဒါလေးတွေကိုပြန်ပြီးတော့နည်းနည်းလေးပြန်ခလေးနဲ့ဒီလိုပြန်ဆွဲထုတ်เนาะအဲ့လိုไตปี้ပြီဆိုတဲ့အခါကျရင်ချေတို့ကဒီမှာဒီလိုခောက်မှာနော်ညင်ကြီးလေးပေါ့နော်မကျေလို့စောစောဆက်တဲ့နေရာရှိတယ်ဟုတ်လားဒါလည်းဒီတိုင်းပဲโอเคนะไอ้อะลุเข้าปี้ๆสมมุติว่าดิฉันรู้ว่าดีมาจูจูก็30ซินตีเนาะ30ซินตี30
เซซินดีสรเอาเชรูอ่ะดีมาถ้าอเลซันดาวอยู่อ่ะมะเนาะอเลอูดีมาอยู่ไล่มั้ยอยู่ไล่พี่ดีมาอ่ะดีล่ะเนาะเดี๋ยวอยู่ท่าอยู่ท่าพี่ขณะเปลี่ยนคลีนน่ะโทรท่าเนาะโทรพี่เจรวดีอ่ะเนี่ยชมอะไรเลยอ่ะอำนาจดีเส้นน่ะพี่ไล่เลยยาเลยเนาะเส้นน่ะพี่ไล่เลยยาเลยถ้าบิแม้เส้นไม่ရှိတဲ့သူတွေအတွက်ကိုเฉยแล้วชุบชุบปะไปมั้ยฮล่ะအဲ့တော့ तू อ่ะဘာဖြစ်လဲဆိုတော့အချီချိုကနှချောင်းဖြစ်သွားမှာเนาะအချီချိုနှချောင်းပူပါမယ်ဟာအချီချိုနှချောင်းပူတော့မှာစောစောဝါဒီရှယ်တော့ဒီမှာเนาะมาดีนคู่โหเดี๋ยวปูทําแม้ตะแกรงโกอ่ะไม่เตช่าอูဆိုလို့ရှင်ဒါလေးကိုအရင်ချုပ်ထားလိုက်ရတယ်မှာเดี๋ยวปูထားปูပြီးချုပ်ထားလိုက်လွယ်ပါတယ်မခက်ဘူးเนาะလွယ်တယ်ကျတော့ဒီစစ်ကောင်းလေးတွေပေါ့เนาะကိုဘာခေါ်လဲဆိုတော့ဟိုပုံစံမျိုးမျိုးလေးထည့်လို့ရတာပေါ့ကိုရဲ့ customer တွေလည်းပူကြိုက်တယ်လေနော်โอเคဒါဆိုရပြီဒါဆိုလို့ရှိရင်ဒီတော့ဒီမှာဒီအလဲမှာထားလိုက်မယ်ဟုတ်လားထားပြီးတဲ့အခါကျရင်ဒီမှာနေရာကဒီလိုလာဖိမယ်ဒါဒီကအထုတ်ထားလိုက်တို့ရဲ့ဒီပေါ်မှာနော်ဒါကဒီလိုလာဖိမယ်နော်ဒါဖိပြီးရင်ဒီနှစ်ခုကိုဒီကျိုးကိုချုပ်တာမှန်တော့ဒီကျိုးကိုဒီမှာလာပြီးတော့မြဲအောင်နော်ဆက်ရှိတဲ့သမားကဆက်နဲ့ဖိလိုက်လို့ရတယ်เนาะဒါဆက်မရှိတဲ့သူတွေအတွက်ကိုတစ်ချက်ချုပ်ပြပေးရဟုတ်လားအဓိကဒီကြိုးတွေကိုမိဖို့အရေးကြီးတယ်เนาะကြိုးမမိကြိုးကပြတ်ထွက်သွားမှာလက်တစ်ဖက်ကောเนาะဒီမှာน่ะดิล่ะเนาะฮัลโหลဟုတ်ပြီအဲ့လိုရပြီးလို့ရှင်ရေတော့ကဒီမှာဒီကနေထွက်မယ်ပြီးရင်ဒီကနေပြန်ပြီးဝင်မယ်เนาะပြီးတော့ဒီကနေပြန်ပြီးတော့ဒီလိုဝင်မယ်ပြီးတော့အဲ့ဒါကိုရေတော့ဘယ်လိုဖြစ်အောင်လုပ်ရမလဲဒီလိုလေးလုပ်ရမယ်နော်ဒီလိုလေးမှာဒီလိုဆွဲလိုက်ဆွဲပြီးရင်ဒီလိုဝင်လိုက်เนี่ยมาได้ล่ะเดี๋ยวตินๆซวยเนาะตินๆซวยပြီးတော့နောက်တစ်ခေါက်ထပ်ฉี่เชื่อดูดิสครับคลีนี่เนี่ยပဲလုပ်လို့ရတယ်เนาะသိလားဘာမှလေဟိုအကြီးအရင်ဖြတ်เสียမှာလို့အဲ့လိုซวยซวยပြီးရင်ဒီမှာဒီဟာကိုဒီလိုချုပ်သူချိုးရိုးလမ်းကြောင်းတိုင်းသွားနော်
โอเคถ้าสวยยากดิถ้าสวยดิเชื่อว่าดิมาชิดตรงนะเนาะเดี๋ยวจะจ้องเปลี่ยนเว้ยแม่เว้นพี่รอมามาชิดตรงชิดตรงได้คามาเนาะดิมาชิโอเดี๋ยวเว้นพี่เห็นเชื่อว่าดิมาตีนิ่มพี่อย่างโลดีน้าเอาพี่ได้ไหมพี่พี่รอมามาอากูเพียงนี่ต้นเดินไล่ไหมพี่รอดิมาตีนิ่มสวยเลยมาดูแลชิโอว่าลงว่ามันหลุดออกเนาะมันหลุดออกอารมณ์เนี่ยฮอบบี้อันนี้จะเรามาเรียนรู้ว่าดีฮากูดีแบบยังไงมาจิอามาเด็กเกลูเนาะกูว่าเลยเดี๋ยวไซจีเลยลูกเชนเนสโซลูชันมีมีตัวเนาะไซจีลูกเชนเนสโซเลยไซกูเปลี่ยนมีอยู่ในลิจีละมาตาเว้ยเรื่องอะไรเนาะมาเข็บหูลงว่ามาเข็บหูกันละตาเว้ยเด็กเกลูมากูว่าบ่เนาะโอ้ทับบี้อ๋อบีมาดีคุณป้าดีเทจินเนสโซเลยเดี๋ยวอะไรสันดาทับบี้อ๋อเทลูเลยยาเลยถ้าก้ามีมีตัวบ่เนาะมีมีตัวบ่มาเจอที่เชลูปีตัวบีเนาะแล้วดาลีเว้ยเนาะมาดูละน้าเพื่อก่อชีเพื่อก่อมาเจอนี่สิบุปงเลยเนาะเจสุติมาเลยเช่นนายสามีเอ็ดนีลาคุยบาเช่น